ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 13 ዲሰምበር ሰነት 2021 ዱሉይ ለህለ አክባር እቀርብ እግልኩም። አድም ሳልሕ ሐሪሽ ከሰልፍ ዐበይ ርእስ አክባር። ዮም እት መራክዝ ፍሑስ እበ ገአ መርመራታት ላቦራቶሪ 10 መዋጥኒን ኮሮና ቫይረስ ክምሰል ረክበዮም ተአከደ። ረውዳት አሳስ ተዕሊም ሰበት ቱ፣ መጅተማዕ ሕስር ውቁል እግል ለሀቡ ትሸርሐ። ፊራረ ሽቅል ደረሰ ከረም ዲብ አቅሊም ቅብለት በሐር ቀያሕ ትጌመመት። እት ሶማልያ እብ ሰበብ ጀሐር አልሀሽ እብህዝት ክምሰል ህሌት ተአመረ። አውስትራልያ ወግብለት ኮርያ ዲብ መጃል አምን ወድፋዕ ናይ 700 ሚልዮን ዶላር እትፋቅ ፈረመያ። እት ድወል ምውዳቅ ጸሓይ አውሮፓ ለትረአ አምዋጅ ወሰረፋሪፍ ከሳር ብዝሕ ትሰበበ። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ዮም ዲብ መራክዝ መርመራታት አቅሊም ምግብ ወግብለት እበ ገአ ፍሑሳት ላቦራቶሪ 10 መዋጥኒን ኮሮና ቫይረስ ክምሰል ረከበ ዲቦም ተአከደ። ህቶም ሰማን ምን መራክዝ መርመራታት አቅሊም ምግብ እት ገብኦ፣ መሳክቦም ህዬ ክልኦት ምን መዐስከር ደንደን፣ ኦር ኦሮት ህዬ ምን ገጀረት፣ ሰምበል፣ ማይ ተመናይ፣ ሐዝሐዝ፣ አርበዕተ አስመረ ወግንዳዕ ክምሰልሁመ ክልኦት ምን መራክዝ መርመረ መንደፈረ አቅሊም ግብለት ቶም። እሊ ክእነ ዲብ ሀላ፣ ቫይሮስ ኮሮና እንደ ረክበዮም፣ ከዲብ እስብዳልያት አቅሊም ምግብ መራዕየት ገብእ እግሎም ለዐለት 12 መዋጥን እንደ ሐየው እስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይለ ቫይሮስ ኮሮና ለረክበዮም መዋጥኒን አስክ እለ ዮም 7656 ባጽሕ ሀላ። 7404 ምን እሎም እንደ ሐየው ለሳርሐው፣ 63 ለትወፈው፣ 153 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 13 ዲሰምበር ሰነት 2021። ረውዳት አሳስ ሄራር መስተቅበል ተዕሊም ሰበት ቱ፣ መጅተማዕ ሕስር ውቁል እግል ለሀቡ ክምሰል ወጅብ ትሸርሐ። ተፋሲል እሊ ከበር ምን ሓምድ አቡበከር ልተላሌ እግልኩም። ረውዳት አሳስ ሄራር ሙስተቅበል ተዕሊም ሰበት ቱ፣ ሙጅተማዕ ዝያድ መትሐሳር እግል ለሀቡ ክምሰል ወጅብ፣ እት ፈርዕ ውዛረት ተዕሊም እቅሊም ጋሽ በርከ መመቅረሓይ መርከዝ ዕሉም ተድሪስ አሰይድ ሐይለአብ አርአያ ሸርሐ። አሰይድ ሐይለአብ ምስል ሙደርሲን ወሰብ ሙአሰሳት ረውዳት ተዕሊም እት ሙዲርየት ሰነይ እተ ወደዩ ህድግ፣ መብዝሖም እብ ረውዳት ለሐልፈው አጀኒት እት ድራሰቶም ሕሱራም ወፍድብነ ለቦም ክምቶም እት ሸሬሕ፣ እተ እቅሊም ክምሰል ለልትሐዘ ሰበት ኢሸቀ እሉ፣ ሙአሰሳት ረውዳት እብ መቅደረት ወነውዕየት ክምሰል ለሰእየት ገአት እተን ክም ኢሄረራየ ሐበረ። ደረጀት እቅሊም 95 ናይ ሕኩመት ወ7 ህዬ ናይ ብሕተ፣ እብ ዓመት 102 ሙአሰሰት ረውደት ክምሰል ሀላ፣ እሊ ላኪን ምስል ብዝሐ ናይላ ለክድመት ተአትሐዝዮም አጀኒት ልትረአ እት ሀላ ለዕልብ ሑድ ክምቱ እት ሸሬሕ፣ እብ አፍራድ እስትስማር እግል ሊደው ለለሐዙ አብካት ዋስዕ ክምሰል ሀላ ወደሐ። እተ እቅሊም ኢሐሸሞት መንሀጅ ሸፈግ እት መአንበት ክታበት እት ረውዳት፣ መጋድዕ፣ በቃዐት ሙደርሲን፣ በቃዐት ለአለበ ብንየት ተሕትየት ተዕሊም፣ ክምሰሌሁመ መሕገዝ ለትፈናተ አላት ክምሰል ሀለ ለሐበረ አሰይድ ሐይለአብ፣ ኩሉ እተ ወራት ለከድመ ሙአሰሳት ረውደት እግል አጀኒት ለገብእ ከደማት ባቅዕ እግል ልወጅድ አትፋነ። መስኡል መዳርስ እት ሙዲርየት ሰነይ አሰይድ ሱራፍኤል ክፍለገርጊሽ እብ ተረቱ፣ እተ ሙዲርየት እግል 650 አጀኒት ክድመት ለለሀይባ ብሕተ ወሕኩመት ለልትመቃረሐ ሐምስ ረውደት ክምሰል ሀለየ ሸሬሕ፣ ለሀለ መጋድዕ እግል ልርሄ እግል ልሸቀ እሉ ክምቱ አፍሀመ። አሰይድ ሐይለአብ እት ደንጎበ፣ እተ መጃል ማሎም እግል ልክሰኦ መቅደረት ወበቃዐት ለቦም ኬስአት ረአስማል መዓወነት ታመት ክምሰል ገብእ እሎም አትአመረ። ነሐምደከ ሓምድ አቡበከር። እት አቅሊም ቅብለት በሐር ቀያሕ ምን ዮም 7 ጁላይ አስክ ዮም 15 ኦጎስት ሰነት 2021 ለገብአት 23ይት ደውረት ፊራሮ ገማል ደረሰ ከረም፣ አፍርዐት ውዛረት ተዕሊም፣ ሐርስ፣ ዓፍየት ወብዕዳም ሰብ ሽርከት እተ ሐድረው ዲበ መናሰበት ዲብ ዮም 9 ዲሰምበር ትጌመመት። እት ፈሬዕ ውዛረት ተዕሊም መስኡል ፊራሮ ደረሰ ከረም መምህር ተስፋጽዮን ተክኤ እተ ቀደመዩ ተቅሪር፣ ዮም ዓመት ዲብ ሰለስ ምዴርየት በህለት ናቅፋ፣ አፍዐበት ወግንዳዕ እተ ገብአት ፊራሮ፣ 1400 ደረሰ ዲብ ሐምስ መራክዝ እንደ ትየመመው፣ እብ ዓመት ዲብ ወራታት ሕፍዘት ማይ ወትርበት ክምሰልሁመ ሸቲል ዕጨይ ለልትሐመድ አሽቃል ክምሰል ሰርገለው ሸርሐ። ሸቲል ዲብ ወክዱ ሰበት መጽአ ወካፈ አላት ኬዋ ሰበት ወጀዳ፣ 84.5 ምእታይት ናይለ ካድም ክምሰል ተዐወተ አሰይድ ተስፋጽዮን እብ ተውሳክ ሐበረ። እብ ሰበብ ኢመትወጣይ ሓለት ጀው፣ ለኬወ ደረሰ ዐማር ዲብ ሕዱድ አካናት ሌጠ ትገብእ ክምሰል ህሌት ለሸርሐ መምህር ተስፋጽዮን፣ እሊ ሕሉል እግል ልርከብ ለመጽእ በራምጅ ፊራሮ ገማል ዲብ ወቅት ድራሰት እግል ልግበእ ረአዩ ቀደመ። መስኡል ፈሬዕ ውዛረት ተዕሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እብ ተረቱ፣ ፊራሮ ደረሰ ዲብ ገማል ተጃርብ ብዞሕ ዲብ ልትረከብ ምነ መጽእ ክምሰል ህሌት ወፍገሪት ሰኔት ትትረከብ ምነ ክምሰል ህሌት ሐበረ። ሙሽተርከት እብ ጀሀቶም፣ ፊራሮ ገማል እብ ደረሰ ዝያድ ፍገሪት እግል ትትረከብ ምነ፣ ሕፍዝ እበ ገብአ ዲዮ እግቡይ እግል ትግባእ፣ ዲብ ፍንጌ ውዛራት ተዕሊም ወሐርስ ለህሌት ዕላቀት እግል ትደቀብ፣ ክምሰልሁመ መዳርስ ናይ ኖሱ መራክዝ ሸቲል እግል ለሀለ እግሉ ለልብል አራእ ወፊናታት ቀደመው። ሙዲር ዓም ቅስም ከደማት እጅትማዕየት አሰይድ ረዘነ ፍስሃ ዲብ ካቲመ ናይለ ጌማም እተ ለአስመዐ ከሊመት፣ እት ተጠወር ትመጽእ ለህሌት ፊራሮ ገማል ደረሰ፣ መታክል ወመጋድዕ ምንመ ዐለ እተ፣ ፍገሪተ ዝያድ እግል ትትወቀል ጅህድ ሕበር ናይ ኩሎም አጅህዘት እግል ልትደቀብ አትፋቀደ። መናፍዕት ሙነት ብዞሕ ለቡ ነባታት አቮካዶ ምን አቅሊም ዐንሰበ ወኬን እት ኩለ ደውለት እግል ልትወሰዕ ልትከደም እሉ ክምሰል ሀላ፣ ዲብ ምዴርየት ገለብ ለነብር መሰል ሰኔት ላተ ሐረስታይ ብርሃነ ክብረአብ ሸርሐ። እተ ዛርኡ ለሀላ አራዲ ቡን ዝያድ ስዕ ጅንስ ፍሬታት ክምሰልሁመ ሐምሌ ክምሰል ለአፈረ ለሐበረ አሰይድ ብርሃነ፣ ምን ሰነት 1996 እንደ አስተብዳ ለዝርአዩ አቮካዶመ እት ደረጀት ሰኔት ክምሰል በጽሐ ዲብ ሸሬሕ፣ እሊ ሸትል ዲብ ኩለ ወጠን እግል ልትሸተል፣ ዲብ ለትፈናተ አካናት ለከድሞ ሐረስቶት ምስለ ዝርኡ እግል ልትአመሮ ወእግል ልዝርእዉ እብ መቅደረቱ ልትሳደ ክምሰል ጸንሐ ወደሐ። ቀደም 25 ሰነት ምን ደውለት ሽዊድን እበ መጽአ ዘርእ ለአንበተየ ዐማር አቮካዶ፣ ወዚር ሐርስ ኖሱ እንደ ሐድረ እበ ወደዩ እግሉ አትናያት እብ መትሐሳር ውቁል ክምሰል ሸቀ እተ ለሐበረ አሰይድ ብርሃነ፣ እትሊ ወክድ እሊ ሐድ 500 ሸትለተ አቮካዶ ክምሰል ቡ፣ እት መስታቅበል ህዬ እብ ኖዕየቱ ምን ገብእ ወብዝሒሁ እግል ልወስዑ ከድም ክምሰል ሀላ አፍሀመ። እት ቤትከ ሐተ ሸትለት አቮካዶ ምን ትዘሪ፣ አክል ሕድ ምስለ፣ ዐፍወን፣ አክል ሕድ ምስለ ሐተ ወአት ጃሙስ ለተህይቡ መናፍዕት ለልትመጣወርቱ ለቤለ አሰይድ ብርሃነ፣ ክም ፈዋክህ ሌጠ እንዴ ኢገብእ፣ አካን ነብራመ ክምሰል ገብእ ዲብ ሸሬሕ፣ እትሊ ወክድ እሊ ጠባይዕ ናይለ ሸትል ዝያድ ሰበት አመረዩ፣ ዝያድ 2500፣ ዝያድ 2300 ሸትለት እዱሉይ ክምሰል ሀለ ሐበረ። ፈዋክህ አቮካዶ ተአምርተ ዐማር ጀራዲን ምዴርየት ገለብ ጋብአት ክምሰል ህሌት ለአከደ ምኤምራይ ገማል ነባታት ዲበ ምዴርየት ሻብ መሐሙድ ሓጅ ዑስማን፣ እሊ እብ መሰል ሰኔት ላቱ ሐረስታይ ብርሃነ ክብረአብ ለአንበተ፣ እትሊ ወክድ እሊ ሰማን ሐረስታይ ለዐሙሩ ክምሰል ህለው ዲብ ሸሬሕ፣ እግል ዝያድ ፈሀም ወለሔሰት ፍገሪት ለተእሂል እግል ልትነዘም እግሎም አትፋቀደ። እት ምዴርየት ገለብ ሐድ 600 ጀራዲን ክምሰል ሀላ ወሳይቅ መክተብ ሐርስ ናይለ ምዴርየት ለአፍህም። እት ምዴርየት ግንዳዕ መሻረከት ሸዐብ ዲብ በራምጅ ዐማር እብ ዓመት ወራታት ሕፍዘት ማይ ወትርበት ህዬ ፍንቱይ ለልትሐመድ ክምሰልቱ ምዲር ምዴርየት ግንዳዕ ሸርሐ። ምስል ስካን ወሸቃለ ሕኩመት እተ ወደየ ህድግ አሰይድ ዑመር የሕያ፣ ፈድለ ገብእ ለዐለ አትፋዝዖት ዐቂብ ዕጨይ ሰኒ ለሄርር ምንመ ሀላ፣ እት ገሌ ድዋራት ዲብ ጽልመት ለገብእ ባታክ ዕጨይ ምስዳር ትርድት እግል ትትነሰእ እንብትት ዲቡ ክምሰል ህሌት ዲብ ሸሬሕ፣ መስኡሊን እዳራት ደዋይሕ እብ ፈዛዐት እግል ልትበገሶ ዲቡ አትፋቀደ። ገሽለት ቫይረስ ኮሮና እግል ዳፍዖት ለፈግረ መምሬሕ ዲብ ፍዕል እግል ልተርጀም፣ እስክ ወቅት ቅሩብ እብ መትሐሳር ልትከደም እቱ ምንመ ጸንሐ፣ እትሊ ወክድ እሊ ለንዛም ልትከየድ ሰበት ሀላ፣ ስካን መትደጋግ እግል ሊደው ወመዓወነቶም ምስል መአሰሳት መንገፎ እግል ለአዚዶ ትፋና። መሽተርከት እብ እንክሮም መትነዛሞም እንዴ አከደው፣ ዲብ ክሉ በራምጅ ዐማር መሻረከቶም ክምሰል ለአዘይዶ ወደሐው። ከበር እስትሽሃድ ገዲም ምናድል ሐይለ አልአዛር። እት ውዛረት ስያሐት፣ ሙዲር ፈሬዕ ብሑስ ዐዳጋ ወእሕሳእያት ገዲም ምናድል ሐይለ አልአዛር ትርፌ፣ እት ዮም 12 ዲሰምበር ዲብ 77 ሰነት ዕምሩ እብ እመቱ ኢተአመረት ሕማም አስተሽሀደ። እት ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ ምናድል ሐይለ አልአዛር፣ ዲብ መደት ንዳል ተሕሪር ዲብ አቅሳም ማልየት፣ እዳረት ሸዐብ ወተዕሊም፣ ሐቆ ሕርየት ህዬ ሰልፍ ዲብ ውዛረት ተዕሊም፣ ምን ሰነት 2003 አስክ ዐመል እስትሽሃዱ ህዬ ዲብ ውዛረት ስያሐት እብ ለትፈናተ መስኡልያት እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ምናድል ሐይለ አልአዛር በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ ዮም 13 ዲሰምበር አልዐስር ዲብ መቅበረት ምሔርበት አስመረ ተመት። ውዛረት ስያሐት እብ እስትሽሃድ ገዲም ነፈራ ምናድል ሐይለ አልአዛር ክንፌ ለትሰመዐየ ሐዘን ዲብ ሸርሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሐይሳም ወሐይሳት ሐቆለ መትዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሶማልያ። እት ሶማልያ፣ እግል ሰለስ ሰነት ደርብ ሕድ ለሳደፈ ሕዲነ ዝላም ለሰበበየ አልሀሽ እብ ሑዱ 3.5 ሚልዮን መዋጥኒን ለደውለት ሐገሌብ ነብረ ክምሰል ሳደፈዮም ተቃሪር ሐበረ። ለዕልብ ዲብ ክፍለት ሰነት 2022 ዲብ 4.6 ሚልዮን እግል ሊዚድ ክምሰል ቀድር ለተቃሪር እብ ተውሳክ ሕቡር ሀላ። እብ ሰበብለ አልሀሽ እተ ሐልፈ ወሬሕ ኖቨምበር ሓለት ብጽዐ ለአወጀት ሕኩመት ሶማልያ፣ እድንያይት ሰዳይት ክምሰል ጠልበት ለልትፈቀድ ቱ። እት ኬንያመ ጀሐር ለሰበበተ እለ ለትመስል ሓለት ሽውብብት ክምሰል ህሌት ልትሐበር ጻንሕ ቱ። መሻክል ሓለት ጀው አግደ አስባብ ናይላ ዲብ ለትፈናተ ከፈፍል ዐለም ትትርኤ ለህሌት ብቆት አልሀሽ ክምሰልቱ ምኤምረት ሸርሖ። እት አውስትራልያ ወግብለት ኮርያ ዮም 13 ዲሰምበር ዲብ መጃል አምን ወድፋዕ ለረከዘ ናይ ዝያደ 700 ሚልዮን ዶላር እትፋቅየት ትፈረመት። ለእትፋቅ ርኢስ ግብለት ኮርያ ሙን ጃይ ኢን ምስል ርኢስ ውዘራእ አውስትራልያ ስኮት ማሪሰን ዲብ መዲነት ካምቤራ እተ ወደዋ ህድግቱ ለበጽሐ። እብ አሳስለ እትፋቅ፣ ግብለት ኮርያ እግል አውስትራልያ ራዳር ወመካይን ድሮዕ ለሸምል ለትፈናተ አስላሕ እግል ተአዝበድያ ክምሰልቱ ተአመረ። ለእትፋቅ፣ ዕላቀት ክልኢተን ለድወል ዲብ መጃላት ዐስከርየት ወአምን እት አደቀቦት ተረት ዛይደት ክምሰልቡ ትሸርሐ። እሊ ክእነ ዲብ ሀለ፣ አውስትራልያ ወግብለት ኮርያ ዲብ መጃላት ጣቀት ወተዕዲን እግል ልትሳደያ ክምሰልቱመ ለከበር እብ ተውሳክ ለተአምር። ምስል ቻይና ዲብ ክላፍ ለህሌት አውስትራልያ፣ ቀደም እለ ዘበናይ ሳብማሪናት እግል ትምለክ ለለአተቅድራ እትፋቅ ምስል አሜሪካ ወብሪጣንያ ክምሰል ፈረመት ለልትፈቀድ ቱ። ለእትፋቅ መስኩበት መንጠቀት ኤስያ ዲብ ብቆት ለካረ ክምሰልቱ ለልትሸከካ ቻይና ወሩስያ ወብዕዳት ብዝሓት ድወል ለትቃወማሁ ክምሰል ጸንሐያ ልትአመር። እትለን ሰለስ አምዔላት ዲብ ገሌ ድወል ምውዳቅ ጸሓይ አውሮበ ለአትረአ ድቁብ አምዋጅ ሰረፋሪፍ እት መናበረት ወእቅትሳድ ከሳር ዐባይ ሰበበ። ፈረንሳ፣ ጀርመን፣ ሆላንድ፣ ቤልጁም ወላክሰምበርግ እበ ብቆት ጠቢዐት ዝያደት ለተአዘየ ድወል አውሮበ ክምሰልተን ለከበር እብ ተውሳክ ለአክድ። እብ ሰበብለ ብቆት ዲብ አብያት፣ ክጡጥ መዋሰላት ወከህረበት ደማር ዐባይ ክምሰል ጀሬት ተአመረ። እበ አምዋጅ ዲብ ፈረንሰ ሌጠ ዝያድ ርቡዕ ሚልዮን አብያት ሰከን ከደማት ከህረበት ክምሰል በተከ ምኑ፣ ሰብ ሰልጠትለ ደውለት ሕቡራም ህለው። እሊ ክእነ ዲብ ሀላ፣ ለብቆት ዲብ ብዕድ ድወል አውሮበ እግል ተአስሐብብ ክምሰል ቀድር፣ እብ ሰበበ ህዬ ዲብ ኩሉ መጃላት ለጀረ ከሳይር እግል ልወስክ ክምሰል ቀድር፣ ምኤምረት ሜትሮሎጂ ወግሞም ለሀይቦ ህለው። ከሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ዮም እት መራክዝ ፍሑስ እበ ገአ ፍሑሳት ላቦራቶሪ 10 መዋጥኒን ኮሮና ቫይረስ ረከበ ዲቦም። ረውዳት አሳስ መስተቅበል ተዕሊም ሰበት ቱ፣ መጅተማዕ ሕስር ውቁል እግል ለሀቡ ትሸርሐ። ፊራሮ ሽቅል ደረሳ ከረም ዲብ አቅሊም ቅብለት በሐር ቀያሕ ትጌመመት። እት ሶማልያ እብ ሰበብ ጀሐር አልሐሽ እብህዝት ክምሰል ህሌት ተአመረ። አውስትራልያ ወግብለት ኮርያ ዲብ መጃል አምን ወድፋዕ ናይ 700 ሚልዮን ዶላር እትፋቅየት ፈረመያ። እት ድወል ምውዳቅ ጸሓይ አውሮፓ ለትረአ አምዋጅ ወሰረፋሪፍ ከሳር ዐባይ ሰበበ። ከሓይሳም ወሓይሳት መተቅብለትና ለእግል ዮም ምሴት ውድል ሀለ አክባር እብ ዓመት ዲላ እንዴ አትመምከ ሳረሕናኩም ምሴት ኬር ወበርከት ምስል ለተሌ በራምጃትና።